ܫܠܡܐ ܥܠܘܟܘܢ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܢܐ ܝܘܢ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ، ܙܢܐ ܝܘܚܢܘܒܐ، ܚܝܢܬܐ ܕܐܬܪܐ ܕܪܘܣܝܐ. ܐܕܝܘܡ ܒܕܪܝܐ ܝܘܢ ܫܠܡܐ ܥܠܘܟܘܢ ܡܢ ܡܕܝܢܬܐ ܕܝܪܝܘܢ، ܐܬܪܐ ܕܐܪܡܢܝܐ. ܐܕܝܐ ܓܘ ܐܘܬܘܒܘܣ ܒܪܫܚ ܡܬܐ ܕܕܒܝܢ، ܕܐܟܝ ܐܡܪܐ ܝܢܐ ܐܬܘܪ̈ܝܐ ܕܐܪܡܢܝܐ ܕܘܓܘܢ. ܥܡ ܐܪܚܢ ܡܘܚܒ̈ܐ، ܡܢ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ ܩܕ ܐܬܝܐ ܝܢܐ ܠܐܟܐ ܘܕܘܬܦܩ ܠܢ ܥܡܝܗܝ. ܘܐܢܐ ܠܐ ܡܪܝܚܢܐ ܗܡܙܡܬܝ، ܐܕܝܐ ܒܥܝܢ ܝܗܒܢ ܐܗܐ ܡܝܩܪܘܦܘܢ ܩܐ ܪܒܝ ܐܪܣܢ ܡܝܟܐܝܠܘܒ، ܗܘ ܗܡܙܡ ܘܝܗܒܠ ܚܕܐ ܡܘܛܥܢܘܬܐ ܒܘܬ ܕܐܗܐ ܝܘܡܐ، ܚܫܬܢ ܥܠ ܡܬܐ ܕܕܘܓܘܢ، ܡܬܐ ܕܟܘܝܠܣܪ. ܪܒܝ ܐܪܣܢ، ܦܩܕܘܢ. ܗܘܝܬܘܢ ܒܣܝܡ̈ܐ ܩܕ ܝܗܒܠܘܟܘܢ إجازة ܐܡܨܢ ܚܕ ܫܠܡܐ ܐܘܡܬܢܝܐ ܕܪܢ ܠܒܢܝ̈ ܐܘܡܬܝ، ܩܕ ܐܕܝܘܡ ܐܬܝܐ ܝܢܐ ܫܘܢܝܐ ܝܢܐ ܠܕܐܗܐ ܐܬܪܐ ܒܪܝܟܐ ܕܐܪܡܢܝܐ. ܒܥܝ ܬܦܩܝ ܒܒܢܝ̈ ܐܘܡܬܝܗܝ، ܚܙܝ ܕܐܟܝ ܝܢܐ ܠܐܟܐ ܒܚܝܐ ܐܬܘܪܝܐ، ܕܐܟܝ ܝܢܐ ܓܢܝܗܝ ܚܘܡܝܘ، ܕܐܟܝ ܝܢܐ ܓܢܝܗܝ ܡܘܪܝܙܘ، ܒܡܘ ܝܢܐ ܒܠܝܓܐ، ܕܐܟܝ ܚܘܡܝܘ ܝܢܐ ܠܫܢܝܗܝ، ܡܪܕܘܬܝܗܝ ܘܟܢܝܘܬܝܗܝ ܓܘ ܕܐܗܐ ܐܬܪܐ ܕܐܪܡܢܝܐ. ܒܥܝܢ ܐܡܪܢ ܗܘܝܬܘܢ ܒܣܝܡ̈ܐ ܩܕ ܐܕܝܘܡ ܠܐܟܐ ܝܬܘܢ، ܒܫܝܢܐ ܐܬܝܬܘܢ، ܠܝܢܐ ܐܬܝܬܘܢ، ܒܗܝܒܝ ܝܘܢ ܓܘ ܡܬܚܐ ܕܐܢܝ ܟܡܐ ܝܘܡܢ̈ܐ ܩܕ ܒܬ ܗܘܚ ܡܢ ܐܘܝܕܠ، ܒܘܫ ܒܕܝܬܚ ܐܘܝܕܠ، ܣܒܒ ܒܚܙܝܐ ܝܘܢ ܪܒܐ ܡܢܘܟܘܢ ܩܕ ܠܐ ܝܘܚ ܬܦܝܩܐ ܒܐܘܝܕܠ، ܡܢ ܪܒܐ ܡܢܘܟܘܢ ܬܦܝܩܚ ܒܐܘܝܕܠ، ܒܝܕܥܝܚ ܓܘ ܕܐܗܐ ܐܬܪܐ ܐܬܝܬܘܢ ܬܦܝܩܚ ܒܐܘܝܕܠ، ܡܢ ܪܒܐ ܡܢܘܟܘܢ ܠܐ ܝܘܚ ܒܝܕܥܝܐ. ܒܘܫ ܨܦܝܝ ܒܝܕܥܚ ܡܢ ܐܘܝܕܠ، ܒܘܫ ܨܦܝܝ ܡܨܚ ܚܝܕܚ ܒܢܝ̈ ܐܘܡܬܢ ܒܬܚܡܢܝܬ̈ܐ، ܒܓܘܓܐ، ܒܦܘܠܚܢܐ، ܩܕ ܐܡܨܚ ܕܡܓܕ ܐܚܢܢ ܕܐ ܚܕ ܦܨܘܠܬܐ ܫܢܚ ܓܘ ܕܘܢܝܐ ܕܬܢܚ ܐܚܢܢ ܝܘܚ ܐܘܡܬܐ، ܗܘܝܢ ܠܗ ܬܫܥܝܬܐ ܡܪܕܘܬܐ، ܐܕܝܘܡ ܚܘܡܝܐ ܝܘܚ ܘܬܚܡܘܢܐ ܝܘܚ ܠܕܗܝ ܡܙܝܕܬܐ ܩܐ ܕܐܝܢ. ܗܘܝܬܘܢ ܪܒܐ ܒܣܝܡ̈ܐ، ܒܫܝܢܐ ܐܬܝܬܘܢ ܚܕܐ ܓܗܐ ܗܕܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܐܕܝܐ ܕܪܚ ܫܠܡܐ ܥܠ ܟܠ ܕܐܢܝ ܡܝܩܪ̈ܐ ܘܡܝܩܪ̈ܝܬܐ ܩܕ ܝܢܐ ܠܐܟܐ، ܝܕܥܚ ܠܗܘܢ ܫܡܢ̈ܐ، ܘܟܠ ܚܕ ܝܗܒܝ ܚܕܐ ܡܘܕܥܢܘܬܐ ܟܪܝܬܐ، ܝܗܒܝ ܫܠܡܐ ܒܠܟܐ ܩܐ ܒܢܝ̈ ܐܘܡܬܢ ܩܕ ܐܕܝܐ ܩܬܢ ܒܚܙܝܐ ܘܒܫܡܥܐ ܝܢܐ ܓܘ website ܗܓܝܢܐ ܐܬܘܪܝܐ. ܡܝܩܪܐ، ܡܕܥܝܡܘܢ ܠܗ ܓܢܘܟܘܢ. ܫܡܝ ܝܠܗ ܐܕܘܪܕ ܢܕܪܫܐ ܡܢ ܫܝܟܓܘ، ܚܝܢܐ ܕܒܓܕܕ ܝܘܚ ܗܘܐ ܩܡ 45 ܫܢ̈ܐ. ܐܬܝܚ ܠܐܟܐ ܒܚܕܘܬܐ ܩܕ ܫܪܟܚ ܥܡܘܟܘܢ ܠܕܟܪܐ ܕ100 ܫܢ̈ܐ ܦܪܡܢ ܕܐܪ̈ܡܢܝܐ ܘܐܬܘܪ̈ܝܐ. ܐܝܬܠܢ ܡܓܕ ܚܕܝ ܠܢ ܒܚܙܝܬܘܟܘܢ ܟܠܘܟܘܢ ܠܐܟܐ، ܘܐܝܬܠܢ ܗܝܒܝ ܒܬ ܬܦܩܚ ܒܚܕܕܐ ܪܒܐ ܓܗ̈ܐ ܗܡܫܐ. ܗܘܝܬ ܒܣܝܡܬܐ ܪܒܐ. ܗܘܝܬܘܢ ܒܣܝܡ̈ܐ. ܐܢܐ ܫܡܝ ܝܠܗ دكتور ܪܘܒܝܠ ܫܐܘܠ ܓܝܘܪܓܝܣ. ܡܢܕܝ ܩܕܡܝܐ، ܒܥܝܢ ܕܪܢ ܚܕ ܫܠܡܐ ܠܒܢܝ̈ ܐܘܡܬܝ ܐܝܟܐ ܕܒܫܡܥܐ ܝܢܐ، ܘܗܘܝ ܒܣܝܡ̈ܐ ܟܠܗ ܡܫܬܐܠܢ̈ܐ ܠܐܟܐ ܕܝܗܒܠܗܘܢ ܦܪܣܬ ܩܬܢ ܩܕ ܡܨܚ ܗܡܙܡܚ ܘܩܪܒܢܚ ܠܒܢܝ̈ ܐܘܡܬܢ ܓܘ ܕܐܗܐ ܐܬܪܐ ܒܪܝܟܐ ܕܐܪܡܢܝܐ. ܘܐܢܐ ܝܘܢ ܠܐܟܐ ܐܬܝܐ ܐܝܟ ܚܕ ܩܝܘܡܐ ܕAssyrian Aid Society of America، ܣܝܥܬܐ ܥܘܕܪܢܐ ܐܬܘܪܝܬܐ ܕܐܡܪܝܟܐ، ܦܐܘ ܫܝܟܓܘ. ܘܐܢܐ ܦܠܝܚܐ ܩܡ ܫܒܥܐ ܫܢ̈ܐ ܐܝܟ president ܕܐܗܐ ܣܝܥܬܐ، ܗܕܝܐ ܝܘܢ director ܕܐܗܐ ܣܝܥܬܐ، ܐܬܝܐ ܝܘܢ ܐܝܟ ܩܝܘܡܐ ܕܣܝܥܬܐ ܕܥܘܕܪܢܐ، ܩܕ ܐܢܐ ܕܐܟܝ ܓܫܩܢ ܘܚܙܢ ܡܢ ܩܘܪܒܐ ܒܢܝ̈ ܐܘܡܬܝ ܠܐܟܐ، ܘܩܕ ܫܘܬܦܚ ܡܢܘܟܘܢ ܘܚܕܚ ܒܚܙܝܬܐ ܕܐܢܝ ܒܬܘ̈ܬܐ ܕܒܢܝ̈ ܐܘܡܬܢ، ܘܐܬܝܐ ܗܠܒܬ ܩܕ ܕܐܗܐ event، ܕܐܗܐ ܥܒܕܘܬܐ ܕܕܟܪܐ ܕ100 ܫܢ̈ܐ ܕgenocide، ܕܩܘܡܬܐ ܝܠܗ ܥܠ ܒܢܝ̈ ܐܘܡܬܢ ܘܥܠ ܐܪ̈ܡܢܝܐ ܘܥܠ ܓܪ̈ܝܟܢܝܐ. ܝܠܗ ܚܕ ܕܟܪܐ ܕܡܓܕ ܠܙܡ ܗܝܟ ܠܐ ܡܢܫܝܚ ܠܗ، ܩܕ ܒܢܚ ܥܠܗ ܘܝܕܥܚ ܒܪܝܙܚ ܓܢܢ ܩܕ ܕܥܬܝܕ ܗܕܟܐ ܡܢܕܝܢ̈ܐ ܠܐ ܩܘܡܝ ܥܠ ܒܢܝ̈ ܐܘܡܬܢ. ܘܚܕܐ ܓܗܐ ܚܪܬܐ ܒܥܝܢ ܬܢܢ ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܕܐܗܐ ܦܪܣܬ ܕܝܗܒܠ ܩܬܢ. ܒܣܝܡܬܐ ܪܒܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܩܐ ܓܗܐ ܩܕܡܝܬܐ ܫܪܘܟܐ ܝܘܢ ܥܡ ܒܢܝ̈ ܥܡܢ ܐܬܘܪܝܐ، ܘܗܪ ܗܕܟ ܥܡܐ ܐܪܡܢܝܐ ܘܓܪܝܓܝܐ، ܠܕܐܗܐ ܬܚܪܘܢܝܐ ܡܪܝܪܐ ܕ100 ܫܢ̈ܐ ܕܩܘܡ ܠܗ ܥܠ ܒܢܝ̈ ܐܘܡܬܢ ܘܐܪ̈ܡܢܝܐ ܘܓܪ̈ܝܓܝܐ. ܗܠܒܬ ܐܝܩܪܐ ܝܠܗ ܩܬܝ ܩܕ ܒܚܙܝܐ ܝܘܢ ܐܢܝ ܒܢܝ̈ ܐܘܡܬܝ ܒܕܐܗܐ ܐܗܘܠ ܠܐܟܐ، ܪܒܐ ܚܡܝܡ̈ܐ ܒܐܘܡܬܢܝܘܬܐ. ܐܗܐ ܝܠܗ ܐܝܩܪܐ ܩܐ ܟܠܢ. ܒܗܝܒܝ ܝܘܚ ܩܕ ܗܡܫܐ ܓܘ ܟܠܗ ܬܒܝܠ ܗܘܚ ܩܘܪܒܐ ܥܡ ܐܘܕܠܐ، ܘܐܗܐ ܝܠܗ ܚܕ ܝܘܬܪܢܐ ܩܬܢ ܟܠܢ. ܘܗܡܘܢܐ ܝܘܢ ܩܕ ܒܢܝ̈ ܐܘܡܬܢ ܐܢܝ ܕܫܡܥܝ ܝܢ ܚܙܝ ܒܘܬ ܕܐܗܐ ܩܘܡܬܐ ܕܐܢܝ 100 ܫܢ̈ܐ ܕܕܟܪܐ ܕܝܗ، ܩܕ ܗܡܫܐ ܒܬ ܦܝܫܐ ܓܘ ܠܒܘ̈ܬܐ ܕܟܠܘܟܘܢ. ܐܝܩܪܐ ܝܠܗ ܡܢܕܪܫ ܩܬܢ، ܗܘܝܬܘܢ ܒܣܝܡ̈ܐ ܪܒܐ. ܫܠܡܐ ܠܒܢܝ̈ ܐܘܡܬܢ ܐܟܐ ܓܘ ܐܪܡܝܢܝܐ. ܫܡܝ ܝܠܗ ܕܢܝ ܥܒܕܝܫܘܥ، ܝܘܢ ܡܢ ܚܝܢ̈ܐ ܕܫܝܟܓܘ، ܐܠܝܢܘܝ، ܐܡܪܝܟܐ. ܪܒܐ ܝܘܢ ܦܨܝܚܐ ܕܝܘܢ ܚܙܝܐ ܒܐܘܡܬܝ ܠܐܟܐ ܓܘ ܐܪܡܝܢܝܐ. ܡܓܕ ܠܐ ܝܕܥܢ ܗܘܐ ܗܕܟܐ ܐܝܬܢ ܪܒܐ ܐܢܫ̈ܐ ܡܚܘܒܢ̈ܐ ܕܩܐ ܐܘܡܬܐ ܕܝܗܝ، ܘܪܒܐ ܝܘܚ ܦܨܝܚ̈ܐ، ܘܒܝܘܡܐ ܒܚܝܠܐ ܕܐܠܗܐ ܝܘܡܐ ܕܗܘܬܢ ܐܬܪܐ ܕܓܢܢ ܘܟܠܢ ܓܡܥܚ ܡܚܕܕܐ. ܒܣܝܡܐ ܪܒܐ. ܒܢܝ̈ ܐܘܡܬܢ ܡܘܚܒ̈ܐ، ܫܠܡܐ ܠܘܟܘܢ. ܩܒܠܘ ܚܘܒܐ ܘܫܠܡܐ ܘܐܝܩܪܐ ܕܐܚܘܢܘ̈ܬܘܟܘܢ، ܒܢܘܢ̈ܐ ܕܐܘܡܬܘܟܘܢ ܡܢ ܡܕܝܢܬܐ ܕܫܝܟܓܘ، ܐܡܪܝܟܐ. ܐܕܝܘܡ ܝܘܚ ܓܘ ܐܬܪܐ ܕܐܪܡܝܢܝܐ، ܫܪܘܟܐ ܝܘܚ ܥܡ ܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܡܢ ܟܠܗ ܬܒܝܠ، ܠܕܟܪܐ ܕ100 ܫܢ̈ܐ ܕܩܛܠܐ ܕܐܒܗ̈ܬܢ ܐܬܘܪ̈ܝܐ ܕܦܝܫ ܠܗ ܩܛܝܠܐ ܓܘ ܕܝܪܒܟܪ، ܓܘ ܡܪܕܝܢ، ܓܘ ܛܘܪ ܥܒܕܝܢ، ܓܘ ܗܟܪܝ. ܐܗܐ ܓܕܫܐ ܕܩܘܡ ܠܗ ܠܒܢܘܢ̈ܐ ܕܐܘܡܬܢ، ܐܕܝܘܡ ܚܕܐ ܓܗܐ ܐܚܪܬܐ ܩܘܘܡܐ ܝܠܗ ܠܒܢܘܢ̈ܐ ܘܒܢܬ̈ܐ ܕܐܘܡܬܢ ܓܘ ܕܫܬܐ ܕܢܝܢܘܐ ܘܓܘ ܐܬܪܐ ܕܣܘܪܝܐ. ܚܕܐ ܓܗܐ ܐܚܪܬܐ ܒܛܠܒܐ ܝܘܚ ܡܢ ܡܪܝܐ ܐܠܗܐ ܕܦܪܩ ܠܗ ܐܘܡܬܢ ܡܢ ܕܐܢܐ ܓܕܫ̈ܐ ܨܡܢ̈ܐ، ܩܕ ܚܝܚ ܒܫܠܡܐ ܘܝܗܒܚ ܡܪܕܘܬܐ ܘܐܝܩܪܐ ܐܝܟ ܕܝܠܗ ܐܒܗ̈ܬܢ ܝܗܒܐ ܗܡܫܐ. ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܝܩܪܐ ܓܘܪܐ ܝܠܗ ܩܬܢ ܕܝܘܚ ܬܦܩܐ ܒܐܚܘܢܘ̈ܬܢ ܐܬܘܪ̈ܝܐ ܕܐܪܡܝܢܝܐ، ܕܪܘܣܝܐ، ܓܘܪܓܝܐ، ܕܝܠܗ ܫܪܘܟܐ ܥܡܢ ܓܘ ܕܐܗܐ ܕܟܪܐ ܠܐ ܒܣܝܡܐ. ܒܣܝܡܐ ܪܒܐ. ܒܢܝ̈ ܐܘܡܬܝ ܡܘܚܒ̈ܐ، ܫܠܡܐ ܠܘܟܘܢ. ܐܦܪܝܡ ܪܫܘ، ܚܠܦ ܡܕܒܪܢܐ ܕܡܘܬܒܐ ܐܘܡܬܢܝܐ ܐܬܘܪܝܐ ܕܐܝܠܝܢܘܝ ܡܢ ܫܝܟܓܘ. ܚܕܘܬܐ ܝܠܗ ܩܐ ܕܝܝ ܐܕܝܘܡ ܕܫܪܟܢ ܓܘ ܕܐܘܐ ܙܘܝܚܐ، ܐܦܢ ܙܘܝܚܐ ܕܚܫܐ ܝܠܗ، ܐܝܢܐ ܕܘܙܘܬܐ ܒܕܗܝ ܥܕܢܐ ܒܚܕܝܐ ܝܘܢ ܩܕ ܚܕ ܐܬܪܐ ܡܐܟ ܐܪܡܝܢܝܐ، ܒܬܪ ܕܐܢܝ ܟܠ ܙܘܠܡܐ ܕܐܬܐ ܠܗ ܥܠܝܗܝ، ܐܕܝܐ ܐܝܬ ܠܗ ܐܬܪܐ ܕܓܢܗ ܘܒܚܙܝܐ ܝܘܢ ܚܕܪ̈ܘܢܝ ܐܕܝܘܡ ܟܠ ܕܘܟܢ̈ܐ ܟܬܝܒܐ ܒܫܡܐ ܕܐܪܡܝܢܝܐ. ܕܘܙܘܬܐ ܩܐ ܕܝܝ ܝܠܗ ܚܕ ܡܪܥܫܬܐ ܩܕ ممكن ܐܘܦ ܐܚܢܢ ܚܕ ܝܘܡܐ ܗܘܐ ܠܢ ܐܬܪܐ ܕܓܢܢ ܒܚܝܠܐ ܕܐܠܗܐ، ܘܫܪܟܚ ܒܕܐܢܐ ܚܕܘܝܬ̈ܐ، ܘܗܘܝܬܘܢ ܒܣܝܡ̈ܐ ܪܒܐ ܘܚܝܐ ܐܘܡܬܢ. ܗܘܝܬܘܢ ܪܒܐ ܒܣܝܡ̈ܐ ܩܐ ܕܐܗܐ ܐܝܩܪܐ ܕܡܬܝ ܠܘܟܘܢ ܐܠܢ ܓܘ ܐܬܪܐ ܕܐܡܪܝܟܐ. ܗܠܒܬ ܐܬܝܚ ܩܕ ܫܪܟܚ ܥܡܘܟܘܢ ܓܘ ܕܐܢܐ ܦܪܡܢ̈ܐ ܕܝܢܐ ܗܘܝܐ ܕܐܕܝܘܡ ܝܘܡܐ ܡܛܝܢ ܗܠ 100 ܫܢ̈ܐ. ܐܝܬܠܢ ܗܝܒܝ ܩܕ ܡܢ ܐܕܝܐ ܘܒܬܪ ܫܝܢܐ ܘܫܠܡܐ ܗܘܐ ܓܘ ܐܬܪ̈ܘܬܐ ܕܟܠ ܐܝܟܐ ܕܒܚܝܐ ܝܢܐ ܒܢܝ̈ ܥܡܢ ܓܘ ܡܕܢܚܐ ܝܢ ܓܘ ܡܥܪܒܐ. ܗܪ ܒܕܗܝ ܥܕܢܐ، ܪܒܐ ܡܢܕܪܫ ܪܒܐ ܝܘܚ ܒܚܕܝܐ ܩܕ ܒܚܙܝܐ ܝܘܚ ܐܗܐ ܐܬܪܐ ܕܐܪܡܝܢܝܐ ܩܕ ܟܠ ܐܢܫ̈ܐ ܗܡܙܘܡܐ ܝܢܐ ܒܚܕ ܠܫܢܐ، ܒܠܐ ܡܓܕ ܒܚܘܠܐ ܝܘܚ. ܐܝܢܐ ܐܘܦ ܐܚܢܢ ܐܝܬ ܗܘܐ ܠܢ ܗܕܟܐ ܐܬܪܐ، ܥܠܬܐ ܕܦܫܡܬܐ ܝܠܗ ܩܕ ܐܕܝܘܡ ܝܘܡܐ ܩܡ ܡܪܩܝ ܠܢ، ܩܡ ܫܠܓܝ ܠܢ ܡܢ ܕܗܘ ܐܬܪܐ. ܐܝܢܐ ܐܚܢܢ ܗܝܒܝܢ ܠܐ ܫܡܛܐ، ܗܪ ܐܝܬ ܚܕ ܝܘܡܐ ܒܬ ܕܥܪܚ ܠܐܬܪܢ، ܘܡܢܕܪܫ ܐܘܦ ܐܚܢܢ ܒܬ ܗܘܝ ܠܢ ܐܬܪܐ ܡܐܟ ܕܐܝܬ ܐܬܪܐ ܠܐܟܐ. ܗܘܝܬܘܢ ܪܒܐ ܒܣܝܡ̈ܐ. ܫܠܡܐ ܒܢܝ̈ ܐܘܡܬܝ ܡܘܚܒ̈ܐ، ܫܡܝ ܝܠܗ ܝܘܣܦ ܩܢܒܪ، ܐܬܝܚ ܡܢ ܫܝܟܓܘ ܐܢܐ ܘܟܠܦܬܝ ܓܢܓܪ ܩܢܒܪ، ܚܙܡܢ ܕܕܐ ܠܙܪ ܘܒܪܬܐ ܐܢ ܠܙܪ. ܐܬܝܚ ܡܫܪܘܟܐ ܠܚܕܘܬܐ ܘܚܫܐ ܕܒܢܝ̈ ܐܘܡܬܢ ܘܐܪ̈ܡܢܝܐ ܐܚܘܢܘ̈ܬܢ ܕܝܚ ܐܢܐ 100 ܫܢ̈ܐ ܕܝܗܘܐ ܗܘܝܐ ܐܘܐ ܩܛܠܐ ܘܐܘܐ ܦܪܡܢ. ܛܠܒܚ ܡܢ ܐܠܗܐ ܩܕ ܪܚܩܝ ܐܢܐ ܡܢܕܝܢ̈ܐ ܡܢ ܐܘܡܬܢ ܘܕܗܘܝ ܝܘܡܢ̈ܐ ܒܣܝܡ̈ܐ ܩܐ ܕܥܬܝܕ، ܘܗܘܝܬܘܢ ܒܣܝܡ̈ܐ ܪܒܐ. ܐܢܐ ܝܘܢ ܓܢܓܪ ܩܢܒܪ، ܒܟܬܐ ܕܝܘܣܦ، ܡܢ ܫܝܟܓܘ. ܐܝܬ ܠܝ ܪܒܐ ܐܝܩܪܐ ܩܐ ܕܐܬܘܟܘܢ ܘ، yeah. ܓܘ ܐܪܡܝܢܝܐ. ܡܪܝ ܡܢܬܐ ܓܘ ܓܘܪܓܝܐ. ܕܘܟ ܥܒܝܪܢ ܓܘ ܕܐܗܐ ܡܬܐ ܕܕܝܡܝܬܪܘܒ، ܒܠܫܢܐ ܕܐܬܘܪܝܐ ܟܐ ܩܪܝ ܗܘܘ ܠܗ ܩܕܡܬܐ ܩܘܝܠܣܪ. ܐܝܢܐ ܫܡܗ ܝܠܗ ܕܝܡܝܬܪܘܒ، ܪܘܫܡܐܝܬ ܫܡܗ. ܐܕܝܐ ܒܩܪܒܢܚ ܟܣ ܥܕܬܐ ܕܡܪܝ ܩܘܪܝܩܘܣ، ܬܡܐ ܒܬ ܬܦܩܚ ܒܐܢܫ̈ܐ ܕܡܬܐ ܒܢܝ̈ ܐܘܡܬܢ، ܚܙܚ ܗܠܐ ܕܐܟܝ ܝܢܐ ܕܐܟܝ ܠܐ ܝܢܐ. ܒܣܝܡܐ ܪܒܐ.